อาลงไปไลน์บ่ยอมอีล่ะไม่ติดอ่ะเนี่ยรอเล่นเลยไลน์บ่ยอมอีล่ะไม่ยอมติดแล้วติดก็ยอมอีขึ้นน่ะเว้ยล่ะยอมอีล่ะสุไลน์บ่ยอมอีอาลงไปสลามุอะลัยกุมอาลงไปมิงลาบาကျွန်တော်နိုင်အနွားရဲ့ live season မှာပြန်လဲကြိုဆိုလိုက်ပါတယ်ငါတို့ပြောမှာပေါ့ငါတို့ကတော့မင်္ဂလာမရှိဘူးနေသူဝါဒီမှာတက်နေတယ်ဖြတ်နေတယ်ပြေးတယ်သူတို့ကတော့ပြောမှာပေါ့ပြောပါပြောပါပြောပါအဲ့တော့ဒါပဲပြောပြောငါတို့တွေကဗမာမွတ်စလင်ဖြစ်တယ်မဟုတ်လားငါတို့ရဲ့အဖိုးဖွားတွေမွတ်စလင်ဖြစ်တော့ငါတို့ကလည်းကလားဖြစ်တာပေါ့ကွယ်ရှင်းရှင်းပြောလို့ရှိရင်မနေ့ကပြောသလိုမျိုးကွန်တန်းရွှေကြီးပြောတဲ့စကားအရာပြောပြီးငါးပြီးပြောရမှာဆိုရင်ငါတို့အဖွားတွေငါတို့အဖိုးတွေခါအောက်ပိုင်းရားတဲ့ပြဿနာပေါ့နော်အဲ့တော့ရားတော့ငါတို့ကဗမာဖြစ်ရတာပေါ့ထားပါအဲ့တော့ဗမာဖြစ်တော့ငါတို့ကဗမာနီဗမာဟန်ဗမာယဉ်ကျေးမှုအရာမင်္ဂလာရှိရှိမရှိရှိဟလာမင်္ဂလာပါဆိုပြီးတော့ငါတို့ကတော့နှုတ်ဆက်ရတာပေါ့ပြည်တွင်းကလူတွေကတော့ပြောမှာပေါ့မင်းကတော့နှုတ်ဆက်အားရှိတာပေါ့ငါတို့ကတော့နှုတ်ဆက်အားမရှိပါဘူးငါတို့ကတော့ဒီမှာမင်္ဂလာမရှိပါဘူးအားမင်္ဂလာတွေပဲရှိပါတယ်ထားပါဒီနေ့ကျွန်တော်ပြောမဲ့ live ကျွန်တော်ပြောမဲ့live အစီအစဉ်ရဲ့ခေါင်းစဉ်ကကြတော့နီပေါ်နီပိမီဒီယာများသိစေရင်နီပေါ်နီပိမီဒီယာများသိစေရင်ဆိုတဲ့ခေါင်းစဉ်ပဲဖြစ်ပါတယ်ခင်ဗျာဒီနေ့မှအနော်ပြောမယ့် live ကတော့ဘာလဲဆိုတော့ဒီနီပေါ်နီကြောင်နီပိတွေကသူတို့လိုလာပြီးဆိုရင်သူတို့အသုံးချဖို့အတွက်NLD ကိုအများကအလုံးခဲနဲ့ထောက်ခံထားတယ်လို့ CRPH ကိုဟာလာလူအများစုကအလုံးအခဲနဲ့ထောက်ခံထားတယ်လို့NUG ကိုဘယ်သူကထောက်ခံထားတယ်လို့ဆိုတော့အဲ့ဒါကြောင့်မလို့မနေ့ကညကပေါ့ညကမနေ့ကဆိုတာညကကျွန်တော်တို့ညကပေါ့ကျွန်တော် Facebook ပေါ်မှာတင်ပြီးတော့ကျွန်တော်နီးကျွန်တော်ဟာနဲ့ကျွန်တော်ပတ်ဝန်းကျင်ကျွန်တော်အတိုင်းဝိုင်းကျွန်တော်တို့ရဲ့ရဲဘော်ရဲဘက်မေးဆွေညီကိုမောင်နှမဦးလေးအတော်မိဘဆရာအားလုံးကိုကျွန်တော်ကနေပြီးတော့မိမိတတ်နိုင်ရာ Facebook page ပေါ်ကနေတင်ပြီးတော့ခင်ဗျားတို့ NUG ကိုထောက်ခံကြပါသလားလို့မေးလိုက်တဲ့ခါကျတော့အတော်လူများများကတော့မထောက်ခံပါဘူးအဲ့တော့အဲ့လိုမထောက်ခံတာကိုဒီနီပေါ်နီကြောင်နီပိန်မီဒီယာတွေကနေပြီးတော့NUG ကိုထောက်ခံတယ်ဆိုတော့အလုံးအရင်းနဲ့ပေါ့ဟလာတလုံးတခဲဟလာဘလို့လူတွေကနေပြီးတော့ NUG ကိုထောက်ခံတယ်ဆိုတော့ပေါ်ကြောင်ကြောင်နီပေါ်ဆန်ဆန်နီပေါ်ရဲ့အကျင့်ဇရိုက်အတိုင်းဒီပုံစံမျိုးသတင်းမီဒီယာတွေကိုတင်လွှင့်တာရက်ဆိုင်ကရပ်ပါတော့လို့ကျွန်တော်အနေနဲ့ပြောချင်တာပါဒီစကားကိုပြောဖို့အတွက်ကိုကျွန်တော်ကဒီ live ကိုတင်ရချင်းဖြစ်ပါတယ်ဘာဖြစ်လို့လဲဆိုတော့တချို့သကောလောက်မှဇောင်းမနဲ့တဲ့ကောင်နေရှိတယ်။မလဲတချို့သကောလောက်မှဇောင်းမနဲ့တဲ့ကောင်နေရရှိတယ်။ဘာပြောလဲဆိုတော့အစိမ့်နဲ့အနီနဲ့ကန်နေတဲ့အချိန်မှာတဲ့အကိုအားတဲ့အဝါကိုသွားပြီးတော့နေတဲ့အားပေးတယ်ဆိုတာဒါအဓိပ္ပာယ်မရှိဘူးတဲ့။တခູ່ခູ່ကိုအားပေးရမှာတဲ့။ဆိုတော့ဇကားအရာကသူ့အုံနောက်ထဲကတော့သူထွက်လာတဲ့ဇကားကတော့သူ့အတွက်ကတော့မှန်တာပေါ့။ခုနကကျွန်တော်ပြောသလိုသူ့ရဲ့အသွေးခေါ်ကစကောလောက်မှဇောင်းမနဲ့တဲ့ခါကျတော့သူ့ရဲ့အသွေးခေါ်ကမဲ့နေ။ဒါပေမဲ့ခက်တာကကျွန်တော်ကမွတ်စလင်ဆိုတော့ကွာဘာသာရေးကိုကျွန်တော်လည်းတိတ်ပြီးတော့မပြောချင်ဘာသာရေးပြောတာတော့မဟုတ်ပါဘူး။ဒါအားလုံးနားလည်အောင်ပြောရမှဆိုရင်ဖျားသခင်တို့မဟုတ်ဖန်ဆင်းရှင်ကလူတွေကိုအုံနောက်ပေးထားတယ်ဆိုတာကအဲ့ဒီအုံနောက်ကိုအတုံးချဖို့ဆိုတဲ့ logic တကျကျွန်တော်တခုချပြ။ဒီအုံနောက်ကခန္ဓာကိုယ်ရဲ့အမြင့်ဆုံးဘော်ကိုတင်ပြီးတော့ပေးထားတယ်ဆိုတာအလကားလို့ဖို့ထမင်းစားပြီးအိပ်ဖို့အရာထားရင်ထမင်းစားဖို့ပေးထားတာမဟုတ်စဉ်းစားဖို့ပေးထားတာစဉ်းစား
ดีเอาหน้ากูปีท่าละก็ซินซาโบปีท่าละสุดดีโลมิโอซินซาซินยิมูไม่ใช่เบเน่โฮเอ็นเอ็นเอลีโอท้าวขันยี่ท้าวขันมาท้าวขันยี่สิตาโกท้าวขันเอ็นยูจิโอมาท้าวขันยี่สิตาโกท้าวขันยายาวเดฮาสิตาโกท้าวขันโนชินเอ็นยูจิโอมาท้าวขันยายาวเดด่าลูเบนส์กับอ่ะด่าลูเบนส์กับโอ้ยูยูชิชิเปียวโนชินจันนอเลปิญญามาตับุปิญญามาตัดเด็กเอางาบลูเปียวมาเลสโนชินเด็กแกโอ้โหบลูเปียวไหมเอลูกองแล้วตุ้ยคนย่าได้กองกระพาบมาไม่ชิวลูเปียวเลยอ่ะชิชิเปียวกว่าแต่ไอ้สันเล่าดองมีมีไม่ชิวลูเปียวเลยอ่ะดีลูเบ้เปียวอ่ะไหมบาพิลูเลสโนเอ็นยูจิโอท้าวขันบุสุรากะไหนไงยูไหนไงยูตุ้ยอ่ะสิ่งแรกท้าวขันบุสุรากะไหนไงยูไหนไงยูตุ้ยอ่ะดิ่งเนี่ยขมยารู้คนละจอเราคนละเราชีดเราไหมคนละจอเราไหมขมยารู้บามาปีจี้อ่ะจันโอรู้ขมยารู้บามาในงานจี้อ่ะปีเราดูบามาในงานจี้อ่ะมีแม่พ่อแม่โอ้ล่ะแม่แม่ใจใหญ่สั่นสั่นพาคู่มาเอาชาวมุยันยามาชีอาสัวมาชีปีเราหนีนี่เลยสุราขมยารู้มาไม่เนี่ยคุณน้าก็หนีเนี่ยสิ่งพิจารณาเอาไปพิมพ์เบรากูยุยามเลยสุราอารู้ก็บดูมีลินจอมามาอูกรอบายะมาฟลูบาสกายายันพิมพ์รามาบามามุสลิมนี่ก็บดูอเมลีเยจูนีมาหมอบดูมาปายายขันโบตัวมวยพွားลาราမဟုတ်ဘူးဒီစကားကျွန်တော်ခဏခဏပြောတယ်မင်းတို့จั๊บဖို့ကအနိုင်ကျင့်ဖို့စစ်တပ်ကအနိုင်ကျင့်ဖို့လဲမွေးဖွားလာတာမဟုတ်တို့ NLD ကအနိုင်ကျင့်တာကိုခံဖို့အတွက်လဲမွေးဖွားလာတာမဟုတ်အဲ့တော့ဒီလိုမျိုးငါတို့ကိုလူမျိုးတုံးတက်ဖြတ်နေတဲ့ NLD ပါတီလူမျိုးတုံးတက်ဖြတ်နေတဲ့စစ်တပ်ကိုငါတို့ကမထောက်ခံနိုင်ငါတို့ကလုံးဝမထောက်ခံနိုင်ဘူးအဲ့ဒါကိုလာပြီးတော့တခုကိုအသေးအချက်ကြီးထောက်ခံပါလို့ပြောတော့ဒီကောင်ကဘာမှမသိတဲ့ကောင်ပဲဖြစ်လိမ့်ဟုတ်လားငါတို့အတွက်ကဘာကြီးကအလုပ်လုပ်ပေးနေတယ် ICC ကအလုပ်လုပ်ပေးနေတယ် ICJ ကအလုပ်လုပ်ပေးနေတယ် United States ကအလုပ်လုပ်ပေးနေတယ် EU တို့ UK တို့ကအလုပ်လုပ်ပေးနေတယ်အဲ့ဒီပေါ်မှာသူတို့ကဘယ်လိုအလုပ်လုပ်လဲဆိုတော့သူတို့ကလှုပ်ချင်တာလှုပ်လို့မရဘူးလှုပ်ချင်တာလှုပ်လို့ရရင်ငါတို့တိုင်းပြည်ကိုတရုတ်ဟိုတရုတ်နိုင်ငံနဲ့ဝင်သွားတာကြားပြီဟုတ်ပြီလားအဲ့ဒီတော့လှုပ်ချင်တာကိုလှုပ်နေတာမဟုတ်ဘူးအဲ့တော့ဘယ်လိုလှုပ်နေလဲဆိုတော့ကဘာဥပဒေဘောင်တွေကလှုပ်နေตุ้ยอ่ะ process အတိုင်းတော့သွားမှာပေါ့မော်လမြိုင်ကနေပြီးတော့ရန်ကုန်ယထာနဲ့သွားရင်ချက်ချင်းရန်ကုန်မရောက်ဘူးသူလမ်းမှာဘူတာတွေရှိတယ်ဆားရမယ့်ဘူတာတွေရှိတယ်ရရမှာပဲဆင်းတဲ့သူကခီးတဲ့ဆင်းတဲ့ခီးတဲ့ဆင်းမဲ့တက်တဲ့ခီးတဲ့တက်မှာပဲဒါထုံးသားမယ်ဟုတ်ရန်ကုန်ကနေမန္တလေးကိုသွားတဲ့ကားတွေကလည်းဒီလိုပဲလမ်းမှာရစရာရှိတာကိုရက်မှာပဲဒါသူ့အလုပ်ဒီတိုင်းကိုသူသွားရမယ်ဒီတိုင်းကိုလောက်ရမယ်ဟုတ်လားတက်ချင်တဲ့ခီးတဲ့တက်မယ်ဆင်းကျင်တဲ့ခီးတဲ့ဆင်းလိမ့်ဒီကားကဟိုမန္တလေးထိသွားတဲ့ကားမရဘူးမင်းတို့အခုလုံးမန္တလေးထိလိုက်ဆိုလို့ရှိရင်အဲ့ဒါကြီးကတိတ်ပြီးတော့ဟိုဟိုဒါဖြစ်တယ်အယူစကားကြီးအဲ့ဒီစကားကြီးကငါလည်းဒီလိုပဲရင်ရင်လေးပြောရမှာဘလို့ပြောလို့ပြောရမှာပြောစရာစကားလုံးလည်းရှာမတွေ့ဘူးဒီဓာတ်တွေကိုပြောစရာစကားလုံးလည်းရှာမတွေ့ဘူးဟုတ်တယ်မလားအဲ့တော့ထားပါတော့အဲ့တော့မင်းတို့ညီပေါ်ညီကြောင်ညီပိန် NLD ကိုထောက်ခံတဲ့ CRPH ကိုထောက်ခံတဲ့ NUG ကိုထောက်ခံတဲ့ကောင်တွေရတယ်မင်းတို့ထောင်ကစားတွေ့ဖို့အတွက်ငပိကျော်တို့ငချောက်ကျော်တို့ငရုတ်တီးကျော်တို့ကြော်ထားကြဟိုစစ်တပ်ပေါ်မှာတဲ့ကောင်နေစစ်တပ်ကောင်းပါတယ်ဘယ်ဘူမူကဘယ်ဘူချုပ်ကဘယ်သူကကောင်းပါတယ်မင်းအောင်လိုင်ကဘလို့ကောင်းပါတယ်ဘယ်စစ်တပ်ကကောင်းပါတယ်လို့ပြောတဲ့ကောင်တွေကလည်းမင်းတို့ကောင်နေငရုတ်တီးကျော်ကြော်ထားကြဟုတ်ပြီလားထောင်ဝင်စားတွေ့ဖို့အတွက်ကိုငရုတ်တီးကျော်တွေကြော်ထားကြငပိကျော်တွေကြော်ထားကြငချောက်တွေပါတွေကြော်ထားကြဟုတ်ပြီလားFacebook ပေါ်မှာပေါက်ပန်း40တွေပြောပြီးွားလို့ရှိရင်တခါခါကြာရင်ကျွန်တော်ပြောရတာဒီကောင်တွေအမြင်ကတ်လို့လဲငါဘလောက်လဲဒါလဲအကောင့်သူ့နဲ့လာတယ်ကျွန်တော်အဲ့တဲ့ကျွန်တော် ban တဲ့ခါကြာရင်ကျွန်တော် page မှာကျွန်တော် ban တဲ့ခါကြာရင်ဒီလူကို ban တဲ့ခါကြာရင်ကျွန်တော် profile ဝင်ကြည့်တယ်မ ban ခင်ရင်ဒီပေါက်ပန်း40တွေဟို profile ကို log လုပ်ထားမှာတို့ပြီးရင်ဒီ profile account အတူတွေတို့ဘာတွေဘာတွေလဲမသိဘူးအဲ့တော့ကျွန်တော်ကလည်းပါလို့ဆိုတော့မနှမျောဘူးဒီလိုကောင်မျိုးငါဘလောက်ရတာ ban ရတာမနှမျောဘူးဆိုပြီးကျွန်တော်က ban ပလိုက်တယ်သွားအဲ့ဒါပြီးွားရင်မရဘူးเนาะတခြားအကောင့်နဲ့ထပ်လာတာပဲဘယ်လိုကောင်ဒီလဲဟိုငါလည်းပြောမတတ်ဘူးဘယ်လိုကောင်မျိုးတွေလဲကျွန်တော်ပြောမတတ်ဘူးအဲ့တော့ဒီလိုကောင်မျိုးတွေရှိတဲ့ခါကျတော့အခုနညီပေါ်ညီကြောင်ညီပိန်းတွေတွေ့အလုံးလုံးတဲ့မီဒီယာတွေကအားရှိတယ်ဘာပြောလဲဆိုတော့အားတဲ့ဟို NUG ကိုပြည်သူကတခနဲ့ထဲဘလို့ထောက်ခံထားတာ CRPH ကိုတခါတည်းဘလို့ကထောက်ခံတာဒီဒေါ်ဆန်းစုကြည်ရဲ့ရွေးကောက်ပွဲကိုငါတို့ကလက်မခံဘူးအတိမမပြုတ်ဟုတ်ပြီလား
งารู้ว่าดีเอ็นเอเดียยุ่งก้าวไปงารู้ว่าเล่ามาเข้ามือตีมาไม่พิวสิทธิ์แรกกูเลยงารู้ว่าไม่ใช่อะไรงารู้ว่าบ่าวใจเลยสุดาเบียร์ยาวงารู้ว่าฮัลโหลงารู้ว่าเบียร์ยาวกูมีลีนี่เลยสุดาข้าเจ้างารู้ว่าไอซีซีโร่ไอซีเจโร่ปีรุ่งเขายูโร่กบ้าตยาสิ่งมูโกงารู้ว่าจูจูเร่กบ้าตยาสิ่งมูเนตุงารู้ว่าชีเร่งารู้ตัวเอลล์เล่าปีนี่เร่ไอซีซีเนตุงารู้ว่าชีเร่งารู้ตัวเอลล์เล่าปีนี่เร่ไอซีเจเนตุงารู้ว่าชีเตจาระก็ดีระก็อะคุณอะไรบ่อะเจ้าผู้กูท้าวขันดาราสิทธิ์กูท้าวขันดารา excuse me sorry ฮัลโหลโอ้เอเนดิโอท้าวขันดาราสุดอะริยาก็ตะคุกคู่ท้าวขันยามเองสุดเลยดับบอติยาก็บาเลติละอะล่ะจงใส่ลูกคอเลยตัวก็เมียร์มีโอชานีระเดี๋ยวมีระที่เดิมละเอลูดามมีอาบุสโลชินีตัวบัวกาเอลูมีมิชิราอุสตัวบัวกามีลดวาเรสุยตัวบัวกาคุยพิมเมอะล่ะจูนพิมเมอะล่ะทำเองมามามูอะล่ะเอ็งยี่วัวซามามามูอะเนื้อไทมูอะกอลงเปียวตัวเมสุราอุตุตุยทาระอะราดีบาเลจูนไซลูกจันโอเองะขนาดเปียวระมาละอเมริกามาจูนเปียวเดชงะเอเบรียนลิงโกนงะบ่จูนเอวเปียวเดชงะจูนีเรกะจูนีกะบาลุเลสุรามาใจบุดีสนิกฮะดิโกจูนเปียวไลจูนเปี่ยวตวายเองารู้จูนนี่เปี่ยวตวายเองารู้ตั้วตะคินนี่เปี่ยวตวายเองารู้ทมิ้นจุ้ยแม้ดูอลุบไปแม้ดูไม่ရှိတော့ดีโลမျိုးตบอปอกပြီးတော့ပြဿနာရှာတဲ့သူတွေမကြိုက်တဲ့သူတွေရှိအခုငါတို့ဗမာပြည်ထဲမှာလည်းဒီပုံစံဖြစ်နေ NLD ကိုမထောက်ခံဘူးလို့စစ်တပ်ကိုမထောက်ခံဘူးလို့ပြောတော့ဟာမရအောင်တခုကိုထောက်ခံရမယ်จွန်စိတ်จွန်စိတ်လူများကိုအမြဲတမ်းမြည်ချင်တဲ့จွန်စိတ်အဲ့ဒီစိတ်ကိုပိုင်ဆိုင်ထားတာအဲ့ဒီစိတ်ကိုဖြောက်ပါလို့ပြောတာမရောအပြောတဲ့သူပြဿနာရှာအဲ့ဒီစိတ်ကိုဖြောက်ပါလို့ပြောတာရိုးရိုးရင်ရင်ရှင်းရှင်းလေးပြောစစ်တပ်ကလူမျိုးတောင်တတ်ဖြတ်မှုမကျူးလွန်မှုလားငါတို့မင်းတို့ပုံမှာကျူးလွန်တယ် NLD ကမင်းတို့ငါတို့လူမျိုးတောင်တတ်ဖြတ်မှုကိုမကျူးလွန်မှုလားကျူးလွန်တယ်အဲ့တော့မင်းတို့ငါတို့လူရဘယ်သူတွေးလဲဘယ်သူမှမတွေးဘူးလူရတွေးတာဘယ်သူရှိလဲတိလားဒီအနောက်နိုင်ငံက ICC ကငါတို့လူရတွေး ICJ ကငါတို့လူရတွေးတယ်အမေရိကန်ကငါတို့လူရတွေးတယ်အဲ့ဒီတော့ဒီလူသားတွေပေါ်မှာပြစ်မှုကျူးလွန်တာ crime against humanity ပဲပြောပြော genocide ပဲပြောပြော war crime ပဲပြောပြောတို့ကြိုက်တာပြောကွာတေးကြတာတော့ဒီရာစုငါလူဘိန်းလို့ရှင်းပြနေတာဒီရာစုမှုကိုအရေးယူပေးတဲ့ခါကြလို့ရှိရင်ဒီလူသားတွေလူသားပြစ်မှုတွေကိုဆန့်ကျင်နေတဲ့ဒီလိုမျိုး NLD ကိုအရေးယူလိုက်လို့ဒီလိုစစ်တပ်ကိုအရေးယူလိုက်လို့ရှိရင်မင်းတို့ငါတို့တွေကဘာဥပဒေအကာအကွယ်ဆိုတာရှိလာပြီအဲ့ဒီကကြရင်မင်းတို့ငါတို့မှာရှိတဲ့အရေးချင်းတွေအကုန်လုံးထုတ်ပြီးတော့ဟာလာငါတို့တွေကလူတလုံးသူတလုံးမျိုးဆက်တစ်တွေကိုအများကြီးပေါ့ကွာဒီနောက်ဆက်တွဲရတော့အတိအကျတော့မင်းတို့ငါတို့ရဲ့လူဘဝအသက်ရှင်ရပ်တည်မှုအာမခံချက်ရှိလာပြီဆိုရင်လူဖြစ်တည်မှုကအာမခံချက်ရှိလာပြီဥပဒေဆိုဒီမှာပြည်သူတွေရဲ့အသက်အိုးအိမ်စီးစိမ်တွေကိုအကာအကွယ်ပေးတာကိုဥပဒေလို့ခေါ်တာကိုရီးယားတသက်လုံးစစ်တပ်ကဗဇက်ကထွက်တဲ့ဥပဒေတွေတည်ပြီးတော့အာတတလုံးကဒီမိုကရေစီလားဘာလားညာလားပေါက်ပန်းနေတဲ့တွေရှောက်ပြောပြီးတော့မိမိပါဇက်ကထွက်တာတွေဥပဒေလို့တီးပြီးမိမိဖင်တွေကထွက်တာတွေဥပဒေလို့တီးပြီးတော့အဲလောက်လောက်ကိုပဲတီးပြီးတော့လူတွေကြားထဲမှာတွားတွားပြောတာကိုပေါ့ကိုလန်လန်ထောင်းသလိုဖြစ်နေကိုပေါ့ကိုလန်လန်ပြသလိုဖြစ်နေဟောပြီလားငါဒီစကားတွေဘာဖြစ်လို့ပြောလဲဆိုတော့ဒီလောက်ရှင်းပြနေတယ်ဘတော်မှာအဲ့ဒါကြောင့်ပြောတာမဖြစ်တဲ့ဇက်ပလင်ကကျွဲဖြစ်မှာစိုက်လည်းမဖြစ်ဘူးတဲ့မဖြစ်တဲ့ဇက်ပလင်ကကျွဲဖြစ်မှာစိုက်လည်းမဖြစ်ဘူးလေဒီလောက်ပြောပြအဲ့ဒါကိုပြောပြတာနားမလဲတာလေသူကသူနေပါလားမနေဘူးငါ့ကိုလာလာပြီးလည်းပြောတာဟာတခုမဟုတ်တခုထောက်ခံရတခုမဟုတ်တခုထောက်ခံရမယ်ကျုံစိုက်လေတခုမဟုတ်တခုအမိယူတာမယ်အဲ့ဒါမျိုးဒီနိုင်ငံမှာရှိတဲ့သူတွေကအခုထိုင်းနိုင်ငံကိုပဲပြောမှာကွာဒီအမေရိကန်ဆိုတော့ဝေးဝါးပြီထိုင်းနိုင်ငံမှာရှိတဲ့ပြည်သူတွေကဘယ်အဆိုးဝါမကောင်းဘူးလေအဲ့ဒီမကောင်းတဲ့အဆိုးဝါကိုတို့ကဆန့်ကျင်တယ်ဆန္ဒပြတယ်ကောင်းတာကိုကောင်းတယ်ပြောမှာဒါလူရဲ့သဘောတဘာဝပဲထပ်ဆင်ချင်တော်ကဘလို့ပိုင်းမျိုးတွေမှာမကောင်းဘူးထပ်ဆင်ကိုထောက်ခံတဲ့လူတွေရှိတယ်ထပ်ဆင်ကဘလို့နေရာမျိုးတွေမှာကောင်းတယ်ထပ်ဆင်ကဘလို့နေရာမျိုးတွေမှာမကောင်းဘူးအဲ့တော့ထိုင်းနိုင်ငံမှာဘာဖြစ်လဲဆိုတော့မင်းကိုစီတစင်အခွင့်ရဗမာပြည်ထက်စာမယ်ဆိုရင်အခွင့်ရတွေကိုမင်းဖွင့်တာပြီးတယ်ဟာလာမင်းဒီနိုင်ငံရေးအဖွဲ့တွေကိုဝင်လို့ရတယ်နိုင်ငံရေးပါတီထောင်လို့ရတယ်ဟာလာအမေနိုင်ငံရေးလှုပ်လို့ရတယ်လှုပ်လို့လက်လက်လှုပ်လို့ရတယ်ဗမာပြည်မှာတော့မှငါတို့ကောင်တွေကဒီအခွင့်ရတော့မရမွတ်စလင်ဆိုရင်နိုင်ငံရေးပါတီထောင်ဖို့နေနေတာအိမ်သာတဲမှာတော့တုံးလို့မရတဲ့ခုနပြောတဲ့နိုင်ငံသားစစ်စစ်ကပ်ပြားမရဘူးအဲ့တော့ပြီးွားတော့ဘာပြောလဲဆိုတော့တွေးတော့ခေါ်တတ်လို့ကလားခေါ်တတ်လို့ရှိရင်ဒီကောင်တွေကနေရာရပြန်အ
อากูเอ็นยูจีก็พี่รอตุยมาคุยเนี่ยรู้งารู้ว่าบลูตอลลี่ยูตัวเอ็ดอากูงาปะงารู้ตัดตีพี่อะไรตัดตีจะเชล่าพี่อะไรแกทารายรู้โหพี่ป้ามาชีเนี่ยเบดูโอเบดูโออายุเชื่อมชีโลบดูว่าบาบิพี่โลซีอาร์พีเอชมาตีเดียวมาละเอ็นยูจีมาอัสวาวันนี้มามุสลิมเนี่ยพาวิมบตัวก็ตัวเอาสภาวจังเซียเมรู้ฮับบะก็จังเซียเมรู้บลูเวลมาชีดารู้พี่จีพี่มาบตุยไข่ตีเดียวก็จีไรเอ็นยูจีมาข้าราชการดูเรื่องจีไรเช่นเตรียมมากู้เจ้ากู้ดัตมากู้เจ้ากู้อ่ะส่งยามหาลุงยูจีเลยบายเอสดีฮัลโหลสรุปฮกงสิทธากูเลยจีบูราบาดาบมามหาลุงยูจีส่งยาวดีเบ้อรอเบรากูสูเลยเบราอยู่มันนักคู่ลงมาเก่าเอริมังอารุตัวยุ่ยเชกุยมาชินเราเก่าหน้าบ่งอารุตัวก็กูยุ่ยเชกุยชิดว่าไป ICC รู้ ICJ รู้อารุตัวก็ยุ่ยเชยุ่ยเชกุยชิดว่ากับอาจี้อารุเนี่ยตุยตีนี่ดาวอารุอ่ะทับบิดอ่ะบาลูโบตะเคไลชันฮูกองก็พี่น้องก็ไม่สิทธิ์บุฮูกองเนี่ยพี่น้องตุยป้าบิวายตุยนาเตบิวายตุยพี่น้องตุยกองก็ไม่สิทธิ์ได้เก่าหนิมีรู้ว่าตัวบิดอ่ะพี่ขอบุไลเนี่ยตะเคนตัวบุไลสาวโตมาจ้าได้ก่อนเนี่ยอลูลูนี่ยิ่งไทยเนี่ยเชียงไทยงับปีไม่มาแน่ก่อนว่าก็มอแต่ไทยหมดเลยเนี่ยมีโน่โน่สาวชูมิวดีจ้ะอาชีอภิคอนได้ก่อนเนี่ยมีโน่ก่อนไล่ไล่ไปโน่อภิคอนเขาก็พี่น้องก็ไม่สิทธิ์ได้ก่อนเอลูก็มิวตัวตัวไปโน่อภิคอนบุญไล่เนี่ยก็มอตีมุญไล่เนี่ยดีเล่าเปียวเปียวเลยบรมนามเลยอะเราลาลาบิงก็ฮาตะคุมาตะคุชิยามะเอพิจตนาอะเราอะริคาอะลูนี่พิจารณาข้าจะเราบาลูเลยสุดเราก่อนเนี่ยเขาก็เนี่ยบาลูลาเลยสอดีนี่ป้อนนี่จองนี่ไปนี่ก็ฮาปีดูเนี่ยตะคันเนี่ยแท้เท่ากันเนี่ยเอ็นยูจีรู้เบดูว่าเท่ากันเนี่ยไอ้เท่ากันเนี่ยเรามางาเราอุ้งสูเลยมาเปล่าไม่ยอมง่ายเพจมาจีเลยมาเท่ากันมุลุเปล่าเลยดูเลยอันยาจีเบ้อะไรเลยลูเลยเบ้นัดดีมาหัวงาเรานี่ไปนี่ตะไต่เท่ากันอะไรก่อนนี่รู้เปล่ามีเดียเดียวงาเราว่าเปล่าจีน่ากะงาเรานี่ไปนี่ตะไต่นี่ป้อตะไต่ก็เท่ากันท่าเลยทำไมเออเออรู้เปล่าอะไรสูเลยบ่าวเนี่ยอะไรโอ้กูรีเนี่ยก็ตีดามาละโอ้บ่งานรู้ขนาดขนาดเปล่าเลยกว่าดีสักการนรู้มาชิวที่เนี่ยบ่มาบ่ราบะงาอุนรู้บ่มาบ่ราบะตาเตียวลุ่มเย็นจีเลยงาเอ็นเอ็นดีกูเท่าขันไหมโดมบ่งาสิตะกูเท่าขันไหมบ่าเจ้าเลยตีละเบกองเบไหนไหนงาลูมิโอเนี่ยงามหาลูมิโอจีกูงาอ้อซาอาณาชีอ่อนลงนี่ละโอ้ยักว่าแต่มาอภัยทั่วทั่วได้จีได้ไหมบ่มาบ่ราบะตาออกกระทะไอ้นี่มามุสลิมก็ยงซีพี่พี่แม่ยงตันซีพี่จีพี่แม่เมียวไอ้ลูกเนี่ยมีว่าไปเส้นนั้นทาร่าละอะไรกูตีเดียวมาละกูหากูกว่ากูคุยกูตีบ่ในงานตาคุยเหี้ยงอ่ะยี่ชิ้นชิโลตำราโลชิโลดีในงานมามวยได้คลีอารมณ์ตำราโลคุยสิดีในงานมามวยพอได้คลีอ่ะดาตุยี่ชิ้นกูน่ารู้ตำราอะไรในงานตาตำราพี่บอกตัวก็บลูยี่ชิ้นมีชื่อตำราพี่ยามเองฮัลโหลเกี่ยวอะไรมียี่ชิ้นพี่มีเลยมีกูพี่ดูว่าเท่ากันกูมีโนมีมีอันพี่ดับลูบอชเลนี่น่าใจเราเด้อมีทับยี่ร้อนเลยเล่นพี่เอาตัวนี้เอาฮะที่ดับลำมีชูมีโมบีอันบีโรเอ็งอาจูมีพีบีโรเตตัวจูรูบานยามาโตบีโรเอ็งอาจูบอมีแลนชอบีเตตัวนั่นเองเลยอุบลียาเมียทับบีโรดีในงานมาตามราลูกคุณมิชิโรลินินเนจิเมอุบลียาโอบามาซับบีโรมีบลาวเบตโตนี่มิซิทับบีโรมีดีในงานมาตามราพี่คุณมิชิโรฮัลโหลโทนี่ตัวเบตามรามาพี่ดีเรดูเรียเลยเบลูยีชิมีโอพี่มีเรียข้าใจเบลูไคทีเรียโอมีบ่าวเวนตัวเรียข้าใจเมียตามราพี่คุณมิชิอากูฮากะบามาบีมากะโคกเอาพี่น้องก็งอเสียมาตั้งบุตรจะเอาตะคุ่นเล่าบิสุโรชีบาเวลล์ล้อเอริกาโอคราเอริกาตุยเอมูตายีนายเลยเอริกาโอคราไซกาไก่มาเลยเอริกาโอคราเบมีเลไก่มาเลยเอริกาโอคราเบอะก็ล้อเอริกาโอคราเบสุดางาบมาบูราบาดาสุยงาเท่าขนาดบ่เอ็นยูจิโอดูมาสิตะกงาเท่าขนาดบ่ฮาวดามาล่ะอะกูเบมีโนจิลิเอ็ดากูที่เราเล่าบิโรกระชิงปีเดียมากระชิงก้าอุคราไม่ชิวบะมาอุคราหูมามูยวารีมามัวอุคราโมบะมาอุคราเอลูมิโออโลโซตะคู่ก็ตะคู่มาหูมาฉีมีไม่ตีบีรอง้าลาลาบีบาลาเปียวเลยสุดรอเอนาคู่อะตะคู่อะตะคู่ท้าแค่แม่บ้าสกาดีลาลาเปียวเลยไม่ตีดีงาไปนี่ง้ามีรู้ก่อนเดียวเอากูซินซินบีรองง้าตีตีช้าช้าเชียนเปียร์มีรู้กูง้ารู้ว่าเชียนเปียร์ฮัลโหลเอเนดิโอแม้แท้บ่ซีอยู่เนี่ยก่อนเนี่ยแหละเอเนดิโอแม้แท้เลยสรว่ามีโนยุยกောက်ป่วยกูเบยอุบรีเนี่ยเลุเลยสรว่ามีโนติเบยอุบรียะบะมาနိုင်ငံมาบดุก็เบโลคุณะหลุบ่เบโลบาวินโลชิยลွတ်တော့อำมาเลุโลยะ
ลูดออแม่เล่าบูในงานเราตำราเล่าบูสุราก็ตู้มาอุบลีตคูเบชีเดอะราบซาเดียทว่าดาบูดาบาดามีมาลูมิโอสิสิส่วนยาบีเอร่าก็วูเอ็นยูจีอาบิโรมิโนมุสลิมเนี่ยงารัวดาตูเตโรตัวบิโรนามิโนตูเตนีบีตูบัวก็คุยพี่เราแม่อุมาได้แบบก็เขายงเตียมเอริเอ็นยูจีเดียมาตัวเราจะจ่อชีเดอะไอ้กอนี่ลูมิโอต้องตัดพี่ได้กอนี่เอริมหาลูมิโอจีเดอะเฟซบุ๊กมาวาราพี่นาราดิสายโอสายเสียหัวก็อุดีมันเนี่ยยาวเลยกอนสายเราเนี่ยมาหัวก่อนไปเลยอ่ะกูไอ้ดิการ์บาลเลยดิการ์นั่นเป็นอารมณ์มีบีกว่าดิมันนี่ตัวนี้ล่ะนะกูคงใส่เสียดิการ์อยากให้มันยันไตเลยก็ดิการ์บาลเลยดิการ์นั่นเป็นมีบีดิมันนี่ตัวนี้เอาดิเอาออนไลน์มาดูดิตรงมีมาพี่คนเลยดิการ์นั่นดิการ์โซลูชันวาระพี่น่าละอัตย์ไหมฮัลโหลไอ้ดากูโอ้วาระพี่น่ะบล็อกที่วาระพี่เลยโซลูชันอินเดียมาเลยมุสลิมก็ล้วนมูลาเลยข้าจารออินเดียก็บูราบาดาเรียบลูเปียวตัวอะไรรู้ตูเปียวไล่เดียหากูจะโน่ตีชาลีลาจีไล่เดียข้าจารอบ่าวตัวมีเลยสุดอดีกองก็อินเดียมาบูราบาดาเปียวเกเรรู้บารุนยารู้ตูเอริสาเอริคุณนี่กูจะโน่เอริบูราบาดาเปียวโหราพี่ตัวนั้นคุณนี่กูจะโน่จีไล่เดียเช่นมาอากูดีมุสลิมกูมุสลิมเนี่ยกองเราบอกว่านับว่าตะเคียนเจ้าชื่อมาตั้มนอมุฮัมมัดเนี่ยอะล่ะดีเออป่วยเนี่ยเฉยเนี่ยตามมาเราอารมณ์ยาตามมาเราป่วยเนี่ยเฉยเนี่ยเฉยเนี่ยไอ้ยังตามมาเราไม่ป่วยดีบุกว่าด่าลุยตัวชิมเปล่าละตามมาเราไม่ป่วยดีเลยเฉยมาอินเดียมาบูราบาดาพิโอเกนี่บีนักเรียนอินเดียบูราบาดาตัวตัวหูเบลไลน์บาลไลน์อินเดียเย่บาดายไลน์งั้นตัวเราเชื่อละเอร่าก็ตัวยันตายปีจีเนี่ยข้าจะเรามุสลิมเจ้าอินเดียก็บลูพีตัวเรารู้บารู้ดีลูป้าปันลีเซรีก็ร้องเชื่อเปล่าละสุดละเอลูเปล่าเลยลูชีไอ้ลูกเปล่าไรลูกชิ้นตัวเนี่ยยังไอ้รากูโอ้รานูบีโร่ชาวเป๋ยอันนั้นก็ชาวบีโร่คลีสงารูมาตีลูอากูมีโรตีบีฮะล่ะโอเคฮอบีถ้าเรนยูจิโอตะคู่เบสิงค์เขาไม่เรนยูจิมาแกเอามาฮูลูดีลูมาแทนเนี่ยนายไงยี่มาแต่แกเลยตัวเจ้าชีเรดูเอาเนาะพี่ว่าลูกชิ้นบ้ามามุสลิมเลยมาฮู้อากูลลลเจฮู้ดีชีมาฮู้ดีชีงาสกัดตีชานาร์เนาะสานิสโอนตีชานาร์ဟုတ်ဒီရှိမဟုတ်ဒီရှိလောလောဆယ်ကဘာနဲ့မြန်မာနိုင်ငံမှာနံပါတ်1အိရှူဖြစ်နေလားရိုဟင်ဂျာဂျီနိုဆိုက်ရိုဟင်ဂျာလူမျိုးကိုဂျီနိုဆိုက်လုပ်နေတာအဲ့တော့မင်းတို့ရိုဟင်ဂျာကိုဂျီနိုဆိုက်လုပ်တဲ့ချိန်မှာမင်းတို့ NLD ကလည်းပါတယ်နီပေါ်နီချောင်းနီပိန်းတွေတရားမှာ69%ပါတယ်ဟုတ်ပြီလားအဲ့တော့အဲ့ဒီမှာနိုင်ငံရေးသမားတွေစာရေးဆရာတွေလူအခွင့်အရေးသမားတွေအကုန်ပါတယ်အဲ့တော့မင်းတို့တကယ်ပဲပြုပြင်ပြောင်းလဲချင်ပြီးဆိုရင်ကဲလက်တွေ့ပြလိုက်ဟိုမှာဥရှိမောင်ရှိတယ်ရိုဟင်ဂျာလူမျိုးလဲဟုတ်တယ်อูชิมังชินะเนาะโรฮิงญาหลูမျိုးแลဟုတ်တယ်ပြီးရင်ဒီจั่นဖွေရဲ့အာနေချက်တွေကိုလည်းသူတော်တော်များများသိတယ်ဒီစစ်တပ်ရဲ့အာနေချက်တွေဘာတွေလည်းသူတော်တော်များများသိတယ်ပညာရည်ချင်းရလဲမင်းတို့နီပေါ်နီကြောင်နီပိန်းတွေထဲမင်းတို့ထဲသူ့မှာရည်ချင်းပို့ရှိတယ်ပညာရည်ချင်းပညာရည်ချင်းလောလောဆယ်ရှိတယ်ဘာကြောင့်လဲဆိုတော့အမေရိကန်လွတ်တော်ကိုသူဒီနေ့စကားသခွန်ပြောလို့ရှိရင်ဒီကနေ့အမေရိကန်လွတ်တော်မှာတော့အမေရိကန်နိုင်ငံရဲ့အတိုင်းဝိုင်းမှာဝါရှင်တန်ဒီစီအတိုင်းဝိုင်းမှာသူစကားသခွန်ပြောရင်သူ့စကားကိုစဉ်းစားသူ့စကားကိုစဉ်းစားသူလောက်ထားတဲ့ตุบมาซัวโยย้ายท่าได้ย้ายချက်တွေရှိတယ်ငါတိတယ်ငါမပြောတာ तू ย้ายတစ်ချက်ย้ายတစ်ချက်អော်တယ်ថាបាទဟာလာលុតတော်ရဲ့အသွေးចုံလဲရှိរោហិញ្ញាလူမျိုးလဲဖြစ်တယ်មင်းတို့មុំខဲတဲ့មូស្លីလဲဖြစ်တယ် तू อ่ะ तू តំរ៉ាខានလိုက်លីငါတို့တစ်ချက်ជីមែនមင်းတို့មកអាឡោតតិရှိလာငါတစ်ချက်ជីហូលូឌីលូខណថាបមាមូស្លីនេះបារីជារីដែរខណថារាអាឡោខណថារាបេះផែថាလိုက်មင်းတို့ឧឈិមောင်တစ်ချက်តំរ៉ាខានငါတစ်ချက်ជីအဲ့ဒါမခံငါပြောတယ်មោះလာមင်းတို့ตายีนายีเล่าอย่างเลยมีรู้ว่าบมาอุคราเพียมามีรู้ชัวยักษ์ว่าเทมาตะชาลูมิโอเรโกเซเรโกเอ็นชีบีบมาเอ็นเตเอ็นชีไอ้ริบมาเอ็นก็อุคราดีลูมิโอเวมีรู้ก่อนเนี่ยไอ้ลูเล่าด่าไอ้รากูงารู้ก็ตรุกูไม่ท้อขันยาก้าวมาลาสูบีรออู้นีปอเรียรอก้าวมาเปียวรอนีปอเรียรอก้าวมาเปียวรอตรุติวาบีตรุติตรุติวาบีตาวมันเนี่ยสุราบะซันเนี่ยล่ะไม่เปียวเนี่ยอะไรก็ลูมะเรသူတို့ကထင်တာအဲ့ဒါဗမာမွတ်စလင်တွေကလေဗမာမွတ်စလင်တွေကအဲ့ဒါကြောင့်ငါပြောတာငါပြောလဲကျွန်တော်ပြောလဲရမ်းရကြမ်းကျွန်တော်အကောင်ပြောတာမပြောချင်ဘူးကွယ်ဟိုမှာလူများကတောင်းငါဥပမာပေးရင်ကျမ်းတယ်လူများကတောင်းမှန်တယ်ဆိုတာကမင်းတို့မွတ်စလင်တွေကိုရိုဟင်ဂျာတွေကိုလူမျိုးတုံးတတ်ဖြတ်မှုကငါတို့မသိခဲ့ဘူးငါတို့တောင်းမှန်ပါတယ်ပြောတာအဲ့ဒီကောင်တောင်းမှန်ပြီးမကြဘူးအမေရိကန်ထွက်ပြေးလာတယ်တောင်းမှန်ချင်လို့တောင်းမှန်တာမဟုတ်ဘူးမင်းတို့ကောင်တွေကိုအမေရိကန်ထွက်ပြေးလာတာအမေရိကန်ကိုပြေးလာတာဒါပေမဲ့အဲ့ဒါကလည်းအကောင်းဆုံးပဲငါတို့တွက်ကဘာလဲသိလားငါတို့ channel ကိုဝင်သွားတာငါတို့ channel ကိုဝင်သွားတာအဒီကောင်ကြီးရဲ့ဘဝက
บาเลบมาสกาชีเดบาเลสูเลสูชูเลมูนอกบาบาพี่ชูเลไม่ตีบมาสกาชีเดดีกว่านี้บัวกะเตยอบพี่โอ้พี่พี่รอเลยอาศัยเนี่ยก็ตัวอยู่ลงไม่เอาเตยอบพี่ก็เลยสิตันเนี่ยสิ้นพี่รอดีกว่าพันพี่รอบมาพี่ปูไลราชาเลยตัวพี่รออาศัยเลยคันลงไม่เอาพันพี่ปูไลอ่ะอเมริกาเลยบาเลยสรโจไบเดนเนี่ย humanitarian pro ဆိုတဲ့ ဒီ program ကိုချပေးလိုက်တယ်။လာခဲ့တနက်ခွဲမင်း AC နေ social work ပါမင်းပေးမယ်။ AC မင်းဒီမှာနေ။မင်း assignment တင်လို့မရဘူးတော့။ဒီကြားတဲ့တနက်ခွဲအတွင်းမှာမင်း assignment တင်လို့မရဘူး။ခက်တတီနဲ့ဟပေးလိုက်။ဘာလဲ?ကြက်ခြံတကားကိုဖြွင့်ပေးလိုက်။ခြံတကားကိုဖြွင့်ပေးလိုက်တယ်။အားဒီမှာခုံခုံပြီးတော့ဝင်လာတယ်။အဲ့ဒါကိုသူတို့ကဘာထင်လဲဆိုတော့ငါတို့စစ်တပ်လက်ထက်ကလွတ်ပြီးရပြီလို့ထင်တယ်။ကဘာကြီးကမင်းတို့စစ်တပ်ဆိုတာကဘာကြီးမှာတွားကြထိုးတန်လောက်တော့တန်မိုးမရှိတဲ့ဟာတွေမင်းတို့ဗမာပြည်မှာစစ်တပ်တို့ NLD တို့ဆိုတာကဘာပေါ်မှာလေတွားကြထိုးတန်လောက်တော့တန်မိုးမရှိဘူးမင်းတို့ဗမာမဟာလူမျိုးကြီးကဒီကနေ့ကဘာပေါ်မှာလူမျိုးသုံးတပ်ဖြတ်တဲ့လူမျိုးဆိုတာအဲ့ဒါဟာမင်းတို့အဲ့ဒီရဲ့တန်မိုးအဲ့ဒီရဲ့ဇကားရဲ့ value ကိုမင်းတို့နားမလည်ဘူးထင်တယ်ကဘာကြီးရဲ့လူပတ်ဝန်းကျင်မင်းတို့နားမလည်သေးဘူးအဲ့တော့မင်းတို့ကဘာလို့လဲဆိုတော့အမေရိကန်ရဲ့ဝင်လာတယ်အဲ့တော့အမေရိကန်နိုင်ငံရဲ့ဥပဒေကဥပဒေအရဒီကောင်ကဒီနိုင်ငံမှာ citizen ဖြစ်သွားပြီဥပမာကျွန်တော်ပေါ့အခု citizen မင်းကလူမျိုးသုံးတပ်ဖြတ်မှုမှာပါဝင်ခဲ့တယ်စော်ဩခဲ့တယ်ထောက်ခံခဲ့တယ်အားပေးခဲ့တယ်အားပေးအမြောက်လုပ်ခဲ့တယ်အချက်လက်မင်းခိုင်မာလို့ရှိရင်ဒီကောင်ကဘာလုပ်ရမလဲဆိုလို့ရှိရင်ဖမ်းပြီးတော့ပို့ရတယ်အဲ့တော့အဲ့လိုဖမ်းပြီးတော့ပို့ခဲ့တဲ့ Bosnia တို့ဘာတို့ကတတိတရကရှိထားတယ်တတိတရကရှိထားတယ်အဲ့တော့အခုဆက်ဆက်မှုကနိုင်ငံရေးမှာတိုက်ဆိုင်မှုကမရှိဘူးတော့ခဏခဏပြောတယ်နိုင်ငံရေးမှာတိုက်ဆိုင်မှုမရှိဘူးတော့ဖန်တီးယူတာပဲရှိတာအဲ့တော့အခုမရောက်လိုက်တော့ဘာလို့လဲဆိုတော့ဗမာပြည်မှာဂျီနိုဆိုက်ဥပဒေကိုပြဋ္ဌာန်းလိုက်ဒါဂျီနိုဆိုက်ဥပဒေကိုပြဋ္ဌာန်းပြီးပြီဆိုတော့ဂျီနိုဆိုက်ဂျူးလို့နေသူကိုအရေးယူဖို့ပဲကြံတော့ဂျူးလို့နေသူကိုအရေးယူဖို့ပဲကြံတော့တယ်အဲ့တော့ဒီကောင်တွေကအခုဒီနိုင်ငံကိုလာတယ်မင်းတို့ဒီနိုင်ငံမှာစီတင်ဖြစ်သွားရင်လဲမင်းတို့ကောင်တွေလှုပ်ထားတဲ့အချက်လက်တွေကငါတို့မှာရှိတယ်မင်းတို့မလွတ်ဘူးမလွတ်ဘူးအ ਨੇ ဆုံးအဆင့်ပါလဲတိလားမင်းတို့ရဲ့တားစီမြည်ဆက်ကိုပါသဘောပေါက်အောင်ငါတို့ကစာတင်သွားပေးမယ်ဒီစကားခဏခဏပြောတယ်လူများတွေစာအုပ်ထဲမှာရေးထားတဲ့ဟာကိုငါတို့လာမပြောနဲ့ငါတို့ပြောတာကိုစာအုပ်ထဲမှာချရေးဖို့စဉ်းစားထားမင်းတို့ဒီစကားကထေးလွင်ကဒီစကားတော့ကျွန်တော်အုံတော့တွေကပေါ်တယ်ဆိုပေမဲ့ဒါပေမဲ့ဒီစကားကဦးထေးလွင်ကဟိုဗလဲဟိုဗလဲကယ်လီဖိုးနီးယားမှာဒီဗလဲ going on genocide conference မှာသူပြောသွားပြီးပြီဒီစကားဒါဒီစကားထားပါတော့သူပြောတယ်သူပြောအရင်ဆုံးပြောခဲ့တယ် public ကိုသူရင်ချပြခဲ့တယ်သူစကားကိုခဏယူပြီးတော့ပြောတယ်လို့ပဲသဘောထားဒါလည်းကျွန်တော်ဝန်ခံတယ်ထားပါတော့तू ကအသွေးခေါ်ရှိတဲ့သူတောင် तू ကကြိုပြောခဲ့တယ်ထားအဲ့တော့ तू တကယ်လည်းပြောခဲ့တယ်လေအဲ့တော့သူစကားကိုပဲခဏယူပြီးပြောတာအဲ့တော့လူများရေးထားတဲ့ဟာတွေကိုငါတို့လာမဖပြနဲ့ငါတို့ပြောတဲ့ဟာတွေကိုချရေးဖို့စဉ်းစားထားအခုချိန်ဒီပြောခဲ့တာတွေကိုတည်တည်ချာချာအဟောင်းနေတည်ချာပြန်နားထောင်ကြည့်နော်ပြောခဲ့တဲ့စကားတွေကိုမောင်အန်ဝါတို့ live မှာပြောခဲ့တဲ့စကားတွေကိုတည်တည်ချာချာနားထောင်ကြည့်မကြဘူးအခုအဲ့ဒီ most နီပေါ်နီကြောင်နီပိန်းတွေပါအခုလာမယ်ဒီကောင်နေအလဲပါဒီကောင်နေအလဲပါလာမယ်ဒီကောင်နေအတွက်ကတော့ငါတို့ကတော့ဝမ်းမနေဘူးဘာကြောက်လဲတိလားကျွန်တော်ထိုင်းပြည်မှာနေစားမှာနေတဲ့ချိန်တုန်းကဒီလိုမျိုးအလုပ်တော့မရှိဘူးပေါ့ကွအလုပ်မရှိတဲ့ခါကျတော့အာအာရရဖြစ်နေတဲ့ခါကျတော့စာကြည့်တဲ့ရသွားပြီးစာအုပ်တွေငါးငါးပြီးဖတ်တယ်စာအုပ်တွေငါးငါးပြီးဖတ်တဲ့ခါကျတော့ဒီဟစ်တလာအကြောင်းတွေကျွန်တော်အဲ့လိုတွေဖတ်တယ်ဟစ်တလာအကြောင်းတွေဖတ်တဲ့ခါကျတော့ဘာကိုတွတ်တွေ့လဲဆိုတော့ကျွန်တော်ကလေဟစ်တလာအကြောင်းတွေဖတ်ပြီးကျွန်တော်ဘာတွေတွတ်တွေ့လဲဆိုတော့အဲ့ဒီဟစ်တလာရဲ့လက်အောက်ငယ်သားတွေကသူတို့ကလူမျိုးသုံးတတ်ဖြတ်တယ်ဆိုတော့အဲ့တော့သူတို့ကိုရှေ့နေတွေကဒီမီဒီယာတွေကမေးတာပေါ့ကွယ်မေးတဲ့ခါကျတော့ဒီကောင်တွေရဲ့ခံယူချက်ကဘယ်လောက်ထိရှိလဲဆိုတဲ့ခါကျတော့အခုဟစ်တလာကအသက်ရှင်လျက်ရှိတယ်ဆိုရင်တဲ့ဟစ်တလာကသူတို့ကိုလူတက်ခိုင်းတယ်ဆိုတော့သူတို့ကဆက်တအောင်မှာအဲ့တော့အဲ့ဒီရဲ့ဇကားကိုကြည့်ချင်အောင်ပြောမယ်ဆိုရင်ဒီလူမျိုးသုံးတက်ဖြတ်နေတဲ့နီပေါ်နီကြောင်နီပိန်းကိုထောက်ခံနေတဲ့ဒီမွတ်စလင်တွေအတွက်ဘာမှစာနာပြီးတော့မင်းတို့ဝမ်းနေပေးစရာမလိုဘူးလွတ်ထားလိုက်အဲ့ဒီကောင်တွေလွတ်ထားလိုက်ဒါပေမဲ့မတ်တန်ယူတာဒီလိုကောင်မျိုးတွေရဲ့တောက်တလွဲလုံးမှုကိုသူတို့မမြင်ရင်တော့မှသူတို့ရဲ့သားစဉ်မြည်ဆက်ကိုမြင်အောင်ကဘာကြီးကပြဖို့အစီအစဉ်တွေအကုန်ရှိတယ်ဟုတ်ပြီလားအဲ့တော့နီပေါ်နီကြောင်နီပိန်အပေါင်းတို့မင်းတို့ကောင်းနေရမင်းတို့ပြောကြည့်ရပြောငါတို့ကယူဆိုင်စရာမလိုဘူးဆိုတဲ့သဘောမျိုးလုပ်ရင်မင်းတို့ပဲနာမယ်ငါတို့ဘာမှမဖြစ်ဘူးဘာဖြစ်လို့လဲဆိုတော့ငါတို့နဲ့အတူကဘာကြီးကယက်တီတာမင်းတို့ကောင်းနေတဲ့အတူဘယ်သူမှမရှိဘူးကဘာပေါ်မှာဘယ်ခွေးမှမင်းတို့နဲ့အတူမယက်တီဘူးခွေးတော့မယက်တီဘူးမင်းတို့နဲ့လူမပြောနဲ့ခွေးတော့မယက်တီဘူးဟုတ်ပြီလားအဲ့ဒီတော့ဟိုအန်ယူဂျီကိုဘယ်သူကထောက်ခံတာတို့အဲ့လိုအန်ယူဂျီကိုပြောရင်ဒီကောင်းနေရပါဘယ်လဲစစ်
ชิดตามาตายยากไงน้องลงว่าดีกว่านี้ลุงโยต้องตัดเพี้ยนได้ก่อนอากูเลยลุงโยต้องตัดเพี้ยนได้เสบีรอดตันได้อากูด่าวอลครามเลวนี่ได้โอ้ตายินดาร์เอเย่เนมีมาเสตายรงว่าเลี้ยงต้องน่ะด่าเลสียาซูมูจูโลน่ะเวอ่ะรอฮกองก็มาเกาหมูอ่ะรอมีโนะฮกองอันนอไล่บีรอดเกาเนี่ยเกาเนี่ยอ่ะรอมีโรคก้อนเนี่ยหัวก้อนนอว่าไล่ได้ก้อนเนี่ยสุดหรอนักเอาลูกก้อนเนี่ยลูกเปล่าหรอนักเอาลูกก้อนเนี่ยเปล่าไปเอ็นยูจีโอท้าวขันนะสิตาโกท้าวขันนะเนี่ยตัวไปสิตาโกท้าวขันนะเอ็นยูจีโอท้าวขันนะเนี่ยตัวดูไปแต่ก้าวมามาก้าวมูลูกมีต้องตัดเพี้ยนได้ก้อนเนี่ยเข้าไปละอะรอดีนิปอนนี่เจ้านิเปย์ดีโหมีเดียต่างมาเรียเอเอซีซีเงยเงยนี่ปีดูเรียท้าวขันนะปีดูเรียท้าวขันนะมาเปล่าเนี่ยมีโรคก้อนเนี่ยไปสาวเชี่ยกวยบุชีเลยอะกูดีตอนนั้นยี่สงตากะชิมีโรมีแค่เนี่ยชิเซชิกาลูกมีต่อเรื่องไรอยู่เนี่ยโอ้บัลเล่ในงานจะตัวบีร์อ่ะใส่เลยขนาดอยู่เนี่ยปีส่งตัวไปกวยเปล่าตัวไปตอนนั้นยังไม่เข้าสุราไม่รู้จะบอกป่าวบุรุษเลยโอ้หน่วยอุตอนนั้นเอาอย่างมีเอาเลยละกันไปเบ็ดออกมาเอาไม่ใช่ไม่รู้ว่ามหาลุ่มยูจีเลยคุยพี่บุเบชีเลยหน่วยอุตอนนั้นยังคุยพี่ยามีหน่วยอุตอนนั้นยังคุยพี่ยามีว่าพี่ยามีถ้าไม่พี่มาดีแค่ป่าไม่รู้บ้ามาพี่ลาบุไม่ใช่ป้าเจ้าเลยดีละไม่รู้ก่อนนี้ยังเจเนมาว่าดีลุ่มยูจีใส่กันเกี่ยวเนี่ยเขาจะรู้กูไม่รู้ก่อนนี้กูสัวไม่ใช่บีร์มีโรคเกาหลีอยู่ทาราราอูคนละชิโดอะระอากูบมาบีเดียมาอะระสิตากะอะระสัวโมนโรยูชินเด็กอาชีดรมโยยูชินเด็กอาชีดรมโรปงพอพยามยูชินการมาตีดมาละหัวมาเล่นนักไก่เนี่ยอุสุตสุกาหงมีนาเรพมีดมียาอุสุลีตานักไก่เนี่ยเฮ้ยมันเล่าเนี่ยเฮ้ยมันเล่าเนี่ยดีกว่าว่าจีน่าจีน่าตัวเล่ามานี่ผมมาเรียกจีนจีนแม่ตาจีนตาแม่พี่จีนพี่แม่ยายจีนยายแม่ทำไมเล่าเช้าไก่เช้าไก่แม่ทิ้งเล่าคุยไก่คุยไก่แม่นี่ผมเล่าเช้าเล่าไก่มายูชินการมาดมยาเรดบุรีเล่าเที่ยววันที่เดิมมาละอากูตันบีอาดมยาดบุรีเล่าเที่ยวยาวเนี่ยละอ่ะเราปีดูเรียมาตัวละมันนักขวาเลยยันใจอลองบีเลยอ่ะเราแกงก้าวมาแกงมาก้าวมุสวยอลองเสด็จเนี่ยละเปลี่ยนยุ่ยเลยอ่ะเราเลี้ยงตั้งนะหัวเอาเลยดีเอาเลยตุ๊กเป็นนักกูวิจารณ์ตีละเลยตัวปีอ่ะหัวเอาเลยดีเอาเลยบาบเลยกูวิจารณ์ตีละเลยอ่ะเราประมาณไหนไงเกตินเชงอ่ะดีมิวเซติโกลูโลปีเมดูกะ ICC ICJ เบชีเรียตัวจอมรู้งารุกะนิปอนิจาวนิเป้ NUG CRPH กูเลยมาเท่าขันดูบีโนสิตะกูเลยงารุกะมาเท่าขันมูจัมพุกูเลยมาเท่าขันมูงารุกะกบ้าอุบลีเนี่ยตู่ยัดตีจาวพี่ชายเนี่ยจะนอนมาอนวายไลฟ์กูดีมาเรนี่กูชอบอะไรอาลูซีอยู่บ๊ายบายสลามอเลกุมดาเบ้ดูมามาช่วยกูเลยบอดี้จะนอนไปสามเอง